जय जगन्नाथ सांग माने फाइनाली आज पूरी डोरी लगिगला। आज आम फैमिली सहित मिसी पूरी जाऊँगी। फाइनाली आम पुरी रे पहुँची गलु स्टेशन, पुरी रेलवे स्टेशन। तापर आम टैक्सी धरिकी बाहरी पड़िलु पुरी जगन्नाथ टेम्पल। रास्तार गला बेले गोटे घर देखागला, से कौन मुझे जानी पारलिनी। फाइनाली आम बड़ दांडे पहुँची गलु। ये रथ यात्रा हुए साने, यहाँ से बड़ दांड जो रथ यात्रा हुए। देखो सांग मैंने जगन्नाथ मंदिर देखागला। से पाखक आम जो से पाखरे आम होटेल बुक होती। तापर मंदिर टिके दूर आणिकी गाड़ी टैक्सी आमको रखीदेला। आम से चल चली आसिलु मंदिर पाखक। पाग बहुत खराब ही आसला, लगुच वर्षा हम। होटेल को आम ये पहुँचू। फाइनाली वर्षा हो गला सांग मैंने आम होटेल को पहुँची पार्लुनी। बाटर गोटे दुकान रे आम रहीगलु। बहुत जोर रे वर्षा हो। 30 मिनट पाखापाखि वर्षा हो। तापर आम रूम को पहुँची गलु। तापर देखंतु सांग माने मंदिर पताका बदलाउथिबार दृश्य। संध्या टाइम रे मंदिर पताका बदला हुए। समस्ते कहती पताका बदलाइबाटा बहुत शुभ। देखिले आम तो मंदिर पाखक जा पार्लुनी, से आम होटेल रु से मंदिर पताकाटा देखा जाउथला। तो से आम देखिक निजक धन्य मन कर पार्लु। मो फास्ट टाइम पूरी आसी सांग माने। फाइनाली जगन्नाथ को डोरी मो लगिला। मु पूरी आसिली, ये सब दर्शन कर पारिली। मु निजक धन्य मन करुछि। बहुत सुंदर दृश्य पताका बदलाउथिबार।
ୱାଓ, ଦେଖିକି ମନ ପୁରିଗଲା ସାଙ୍ଗମାନେ। ଆପଣମାନେ ବି ଥରେ ନିଶ୍ଚୟ ଆସିବେ ଜଗନ୍ନାଥଙ୍କୁ ଦର୍ଶନ କରିବା ପାଇଁ। ଆଉ ଏଇ ଦୃଶ୍ୟଟି ବହୁତ ନିଶ୍ଚୟ ଦେଖିବେ। ବର୍ଷା ଛାଡ଼ି ଯାଇଥିଲା। ତାପରେ ଆମେ ଜଗନ୍ନାଥଙ୍କୁ ଦର୍ଶନ ପାଇଁ ରେଡ଼ି ହେଇଗଲୁ। ତାପରେ ଆମେ ବାହାରି ପଡ଼ିଲୁ ରାତିରେ ଜଗନ୍ନାଥଙ୍କୁ ଜଗନ୍ନାଥ ଦର୍ଶନ ଦର୍ଶନ କରିବା କରି ପାଇଁ ରାତି ଯାଇଥିଲୁ। ସମୟରେ। ମନ୍ଦିର ଭିତରକୁ ଫୋନ୍ ମୋବାଇଲ ଏଲାଉ ମନ୍ଦିର ନାହିଁ ଭିତରକୁ ସାଙ୍ଗମାନେ। ଏଲାଉ ନାହିଁ। ତ ବାହାରେ ରଖିକି ଆମେ ଦର୍ଶନ କରି ଆମେ ଗଲୁ। ମନ୍ଦିର ସେଠୁ ଭିତରକୁ ଆସିଲା ଦର୍ଶନ ପରେ କରି ଗଲୁ। ଆମେ ସବୁ ତାପରେ ଭିଡ଼ିଓ ଆସିଲା ବନେଇଲୁ, ପରେ ଫଟୋ ସେଥିରେ କିଛି କ୍ଲିକ୍ ଫଟୋ କଲୁ। ଉଠେଇଲୁ। ତାପରେ ଭୋଗ ନେଇ ଭିତରୁ ଦର୍ଶନ କଲୁ। ଅଭଡ଼ା ଖାଇକି ଆସିଲୁ। ମନ୍ଦିର ଭିତରେ ଭିତରେ ଭୋଗ କିଣିଲୁ ମହାପ୍ରସାଦ ଘରକୁ ମିଳୁଛି, ନେବା ଭୋଗ ପାଇଁ। ମିଳୁଛି, ବାହାରେ ବି ବାହାରୁ ବି ସବୁ ଭୋଗ ମିଳୁଛି। କିଣିଲୁ। ଆପଣ ବି ଆସିଲେ ନିଶ୍ଚୟ ଘରକୁ ବି କିଣିବେ, ନେଇପାରିବେ ଅଭଡ଼ା ବି ଭିତରୁ ଖାଇବେ, ବାହାରୁ ବହୁତ ସବୁଠୁ। ଭଲ ଲାଗୁଥିଲା। ତାପରେ ମୁଁ କିଛି ଫଟୋ ତାପରେ ମୁଁ ଉଠେଇଲି, ଟିକେ ଭିଡ଼ିଓ ଦର୍ଶନ କିଛି କଲି ବନେଇଲି। ଜଗନ୍ନାଥଙ୍କୁ, ପ୍ରଣାମ କଲି ମନ୍ଦିରକୁ। ପାଖାପାଖି 9ଟା ହେଇଗଲାଣି ସାଙ୍ଗମାନେ। ଏବେ ଆମେ ଘରକୁ ଯିବା ପାଇଁ ରେଡ଼ି ଫାଇନାଲି ଦର୍ଶନ କରିକି ହେଇଗଲୁଣି। ଏବେ ଆମେ ଅବଢ଼ା ଘରକୁ ଯିବୁ ଖାଇକି ରୁମ୍କୁ। ବାହାରକୁ ଆସୁ ଆସୁ 9 ବାଜିଗଲା। ଏବେ ଆମେ ଘରକୁ ଯାଉଛୁ। କାଲି ପୁଣି ଆସିବୁ ବାଇ ଦର୍ଶନ ବାଇ କରିବା ପାଇଁ ସାଙ୍ଗମାନେ। ସକାଳେ। ରାତି ଦର୍ଶନ ସରିଗଲା। ଏବେ ଆମେ ରୁମ୍କୁ ଯିବୁ, ରୁମ୍ରେ ରେଷ୍ଟ କରିବୁ। ରୁମ୍କୁ ମନ୍ଦିରରୁ ଗଲାବେଳେ ଗଲାବେଳେ ଏଠି ଦେଖିଲୁ ପୋଲିସମାନଙ୍କର ପୋଲିସମାନେ କ'ଣ କେଉଁଠି ଗୋଟେ ଭିଡ଼ ଲଗେଇକି ଭିଡ଼ କ'ଣ କରୁଥିଲେ। ଲାଗିଥିଲା। ତାପରେ ତା କିଛି ଜଣା ପରଦିନ ପଡ଼ୁନଥିଲା ସକାଳେ କ'ଣ ସବୁ ହେଉଛି। ପୁଣି ଦର୍ଶନ କରିବା ତାପରେ ପାଇଁ ଆମେ ତା ଆସିଲୁ। ପରଦିନ ସକାଳେ ରେଡ଼ି ହେଇକି ପୁଣି ଆଉଥରେ ଜଗନ୍ନାଥଙ୍କୁ ଦର୍ଶନ ସାରି କରିଲୁ। ତାପରେ ଆମେ ବାହାରି ଗଲୁ ତାପରେ କୋଣାର୍କ ଆମେ ଏଠୁ ଅଭିମୁଖେ। କୋଣାର୍କ ଅଭିମୁଖେ ବାଇ ବାଇ ବାହାରିଲୁ। ସାଙ୍ଗମାନେ। ବାଇ ବାଇ ସାଙ୍ଗମାନେ।